ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܫܝܚܝܬܐ، ܐܢܝ ܕܐܕܝܘܡ ܒܓܡܥܐ ܝܘܚ ܒܚܘܒܐ ܡܪܢܝܐ ܘܒܚܘܒܐ ܐܠܗܝܐ، ܘܡܟܡܘܠܐ ܠܗ ܕܒܚܬܐ ܩܕܝܫܬܐ ܕܝܠܗ ܪܙܐ ܕܦܓܪܐ ܘܕܡܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ ܕܗܘܐ ܚܘܣܝܐ ܩܐ ܓܢܗ̈ܢ ܘܚܛܝܬ̈ܢ. ܩܕܡܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܢܫ̈ܐ ܘܚܙܡ̈ܐ ܕܡܢܚܐ ܕܝܩܘܢ ܬܐܘܡܐ، ܘܒܦܘܪܫܘܢܝܐ ܩܐ ܐܚܘܢܐ ܣܪܓܘܢ ܘܐܚܘܢܐ ܡܘܫܐ ܕܝܠܗ ܠܐܟܐ، ܕܝܠܗ ܐܚܘܢܐ ܕܡܢܚܐ. ܟܕ ܨܠܘܝܐ ܘܒܛܠܒܐ ܝܘܚ ܡܪܝܐ ܡܢܝܚ ܠܗ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܗܡܘܢܐ ܝܘܢ ܪܒܐ ܡܢܘܟܘܢ ܕܝܢܐ ܓܡܝܥܐ ܠܐܟܐ ܒܠܕ ܝܬܘܢ ܘܝܕܥܝܬܘܢ ܗܘܐ ܠܗ ܩܐ ܡܢܚܐ ܕܐܪܟܕܝܩܘܢ، ܐܢܝ ܕܒܥܒܕܐ ܛܒ̈ܐ ܒܣܝܡ̈ܐ ܕܡܘܚܙܝ ܠܗ ܩܐ ܟܠܢ. ܗܡܘܢܐ ܝܘܢ ܩܕ ܒܫܒܩܐ ܝܢܐ ܚܕ ܫܘܦܐ ܣܦܝܩܐ ܓܘ ܬܚܡܢܝܬ̈ܐ ܘܚܝܠܐ ܕܪܒܐ ܡܢܢ ܕܝܕܥܚ ܗܘܐ ܠܗ ܡܢ ܩܘܪܒܐ ܘܐܢܝ ܕܝܕܥܝ ܗܘܐ ܠܗ ܙܐ ܡܪܚܩܐ. ܐܢܐ ܒܓܘܘܒܐ ܒܙܘܕܐ ܒܬ ܗܡܙܡܢ ܚܕ ܡܢܕܝ ܒܟܪܝܘܬܐ ܥܠ ܡܢܚܐ ܕܐܪܟܕܝܩܘܢ. ܐܝܢܐ ܨܠܘܝܐ ܝܘܢ ܘܒܛܠܒܐ ܝܘܢ ܒܙܒܘܢܘܬܝ ܕܡܪܝܐ ܡܢܝܚ ܠܗ ܥܡ ܟܠܗ ܟܗܢ̈ܐ ܕܥܒܝܕ ܠܗܘܢ ܚܠܡܬ ܩܐ ܡܪܝܐ. ܐܝܟ ܕܐܡܝܪܗ ܦܪܘܩܢ، ܐܝܟܐ ܕܐܢܐ ܝܘܢ ܐܘܦ ܡܫܡܫܢܐ ܝܢ ܚܠܡܬܟܪ ܝܢ ܥܒܕ ܚܕܡܐ ܩܐ ܕܝܝ ܐܘܦ ܗܘ ܬܡܐ ܒܬ ܗܘܐ. ܗܡܘܢܐ ܝܘܚ ܒܕܗܝ ܗܝܡܢܘܬܐ ܕܐܝܬ ܗܘܐ ܠܗ ܐܪܟܕܝܩܘܢ، ܩܕ ܐܘܦ ܗܘ ܒܐܬܝܬܐ ܕܡܪܢ ܒܬ ܗܘܐ ܥܡ ܡܪܢ، ܥܡ ܟܠܗ ܐܢܝ ܕܦܝܫܝ ܡܘܫܟܚܐ ܓܘܢܝܬܐ. ܐܕܝܘܡ ܗܠܒܬ ܩܘܕܡܐ ܒܬ ܗܘܐ ܚܕܒܫܒܐ ܬܪܝܢܐ ܕܡܘܫܐ ܢܒܝܐ. ܘܐܕܝܘܡ ܒܥܐ ܠܝ ܒܙܘܕܐ ܕܗܡܙܡܢ ܩܐ ܕܝܘܟܘܢ ܡܢ ܐܘܪܝܬܐ، ܡܢ العهد القديم، ܣܒܒ ܩܪܝܢܐ ܝܗܘܐ ܡܢ ܐܫܥܝܐ، ܚܒܪܐ ܕܝܗ ܝܗܘܐ ܐܫܥܝܐ. ܩܕ ܒܚܙܝܐ ܝܘܚ ܐܫܥܝܐ ܢܒܝܐ، ܐܝܡܢ ܢܒܘܝܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܒܗܡܙܡܢܗ ܡܢ ܩܦܠܐܘܢ 40، ܒܐܡܪܐ: ܠܡܢܝ ܡܕܡܝܬܘܢ ܠܐܠܗܐ؟ ܠܡܢܝ ܡܕܡܝܬܘܢ ܝܠܗ ܠܐܠܗܐ؟ ܡܘܕܝ ܕܡܘܬܐ ܡܪܝܙܝܬܘܢ ܐܠܗ؟ ܨܠܡܐ ܪܡܐ ܠܗ ܐܘܡܢ̈ܐ ܝܢ ܨܪܚܐ، ܢܩܫܟܪ ܐܝܟ ܕܐܡܪܚ ܙܪܓܐ ܕܕܗܒܐ، ܩܡ ܩܪܐ ܠܗ ܫܫܠܝܬ̈ܐ ܕܣܐܡܐ، ܡܣܟܢܐ ܦܘܪܫܢܐ ܕܡܪܡܬܐ ܩܝܣܐ ܕܠܐ ܣܦܩ ܡܢ ܓܒܗ، ܐܘܡܢܐ ܥܠ ܦܘܠܛܐ ܟܐ ܛܥܐ ܩܐ ܓܢܗ ܬܘܪܨܐ ܕܨܠܡܐ ܕܠܐ ܓܪܓ. ܠܐ ܝܕܥܝܬܘܢ ܠܗ، ܠܐ ܝܕܥܝܬܘܢ، ܠܐ ܫܡܥܝܬܘܢ، ܠܐ ܦܝܫܠܗ ܡܘܕܥܐ ܡܪܝܫܐ ܐܠܘܟܘܢ، ܠܐ ܦܪܡܝ ܠܘܟܘܢ ܒܢܝܬܐ ܕܐܪܥܐ، ܝܬܒܢܐ ܥܠ ܓܘܚܬܐ، ܥܠ ܓܘܚܬܐ ܕܐܪܥܐ، ܘܥܡܪܢܐ ܐܝܟ ܩܡܨܐ، ܕܦܘܫܛ ܠܗ ܐܝܟ ܦܪܕܐ ܢܣܝ ܫܡܝܐ، ܘܡܬܝܚܐ ܠܗ ܐܝܟ ܡܫܟܢܐ ܕܝܬܒܬܐ. ܟܠܗ ܐܗܐ ܩܦܠܐܘܢ ܕ40 ܡܢ ܢܒܝܘܬܐ ܕܐܫܥܝܐ، ܡܢ ܓܪܓܐ 18 ܗܠ ܦܩܕܐ ܕܝܗܘܐ ܩܪܝܢܐ ܐܕܝܘܡ. ܐܝܢܝ ܕܡܢ ܩܕܡ ܫܪܢ ܗܡܙܡܢ ܒܣ ܕܐܢܝ ܓܪ̈ܓܐ، ܒܥܝܢ ܒܟܪܝܘܬܐ ܡܛܝܢ ܩܕ ܡܢܝ ܝܠܗ ܐܫܥܝܐ ܢܒܝܐ، ܣܒܒ ܪܒܐ ܓܗ̈ܐ ܟܐ ܩܪܚ ܒܣܗ ܓܘ ܟܬܒܐ ܩܕܝܫܐ، ܪܒܐ ܓܗ̈ܐ ܩܪܝܢܐ ܕܝܢ ܝܢܐ ܡܢ ܢܒܝܘܬܐ ܕܐܫܥܝܐ. ܐܝܢܐ ܗܡܘܢܐ ܝܘܢ ܚܕ ܣܗܡܐ ܙܥܘܪܐ ܡܢܢ ܒܠܕ ܝܠܗ ܒܐܫܥܝܐ. ܐܫܥܝܐ ܢܒܝܘܬܗ ܝܢ تنبؤ ܕܝܗ ܗܘܝܐ ܝܠܗ ܩܘܪܒܐ ܕ700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܝܥܢܝ 700، 800 ܫܢ̈ܐ ܡܢ ܩܕܡ ܡܪܢ ܫܩܠ ܗܘܐ ܠܒܫ ܗܘܐ ܠܒܫܬܐ ܦܓܪܢܝܬܐ، ܐܫܥܝܐ ܢܒܘܝܐ ܝܠܗ. ܘܦܝܫܐ ܝܠܗ ܚܘܫܒܢܐ ܚܕ ܡܢ ܕܐܢܝ ܢܒܝ̈ܐ ܓܘ ܟܬܒܐ ܩܕܝܫܐ، ܡܢ ܕܐܢܝ ܢܒܝ̈ܐ ܓܘܪ̈ܐ. ܣܒܒ ܐܝܬܠܢ ܢܒܝ̈ܐ ܙܥܘܪ̈ܐ، ܐܝܬܠܢ ܢܒܝ̈ܐ ܓܘܪ̈ܐ. ܒܐܡܪܐ ܝܘܢ ܙܥܘܪ̈ܐ ܠܐ ܝܠܗ ܡܥܢܝܐ ܩܕ ܙܥܘܪ̈ܐ ܝܢܐ ܒܫܢ̈ܐ، ܐܠܐ ܟܬܝܒ̈ܬܐ ܕܝܗܝ ܝܢܐ ܪܒܐ ܟܪܝܘܬܐ. ܘܐܫܥܝܐ ܐܫܥܝܐ ܓܘ ܢܒܝܘܬܐ ܕܝܗ ܒܬ ܚܙܚ ܪܒܐ ܡܢܕܝܢ̈ܐ ܢܘܒܝܐ ܠܗ ܒܣ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܦܐܫ ܗܘܐ title ܝܢ لقب ܒܢܒܝܐ ܕܐܘܢܓܠܝܘܢ. ܘܡܥܢܝܐ ܕܫܡܗ ܐܫܥܝܐ، ܡܥܢܝܐ ܕܫܡܗ ܝܠܗ ܝܥܢܝ ܐܠܗܐ ܒܬ ܦܪܩ. ܘܗܘ ܝܠܗ ܚܕ ܢܒܝܐ، ܚܕ نبي ܪܒܐ ܓܘܪܐ، ܘܢܒܝܘܬܐ ܕܝܗ ܐܬܝܬܐ ܝܠܗ ܓܘ ܚܟܡܬܐ ܕܬܠܬܐ ܡܠܟ̈ܐ ܕܝܗܘܐ ܠܗܘܢ ܓܘ ܝܗܘܕܐ، ܣܒܒ ܐܝܟ ܕܒܝܕܥܝܐ ܝܬܘܢ ܝܣܪܝܠ ܦܝܫܬܐ ܝܗܘܐ ܦܘܠܝܬܐ ܬܪܝ ܣܗܡ̈ܐ، ܚܕ مملكة ܝܗܘܐ ܓܘ شمال، ܚܕ مملكة ܝܗܘܐ ܓܘ جنوب. ܐܝܬ ܐܫܥܝܐ ܝܠܗ ܓܘ ܕܗܝ مملكة ܝܢ ܕܗܝ ܡܠܟܘܬܐ ܕܬܝܡܢܐ، الجنوب، ܩܕ ܬܡܐ ܒܩܝܡܐ ܝܢܐ ܐܪܒܥܐ ܡܠܟ̈ܐ ܝܗܘܕܐ، ܘܥܙܝܐ ܘܝܘܢܬܢ ܘܐܚܙ ܘܚܙܩܝܐ. ܓܘ ܕܐܢܝ ܫܢ̈ܐ ܕܒܕܪܢܘܬܐ ܕܥܒܝܕܐ ܝܢܐ ܠܡܠܟܘܬܐ، ܢܒܝܘܬܐ ܕܐܫܥܝܐ ܗܘܝܬܐ ܝܠܗ. ܘܚܕܟܡܐ ܒܐܡܪܐ ܝܢܐ ܩܕ ܡܛܝܐ ܝܗܘܐ ܥܘܡܪܐ ܕܝܗ ܗܠ 80 ܫܢ̈ܐ، ܘܚܕܟܡܐ ܟܐ ܐܡܪܝ ܦܪܩܬܐ ܕܚܝܘܗ ܒܝܬܐ ܝܗܘܐ ܦܝܫܐ ܝܠܗ ܦܪܝܡܐ ܒܢܝܣܪ̈ܝܬܐ. ܫܡܐ ܕܒܒܗ ܝܗܘܐ ܐܡܘܨ، ܩܐ ܒܘܬ ܕܐܗܐ ܚܙܝܬܘܢ ܓܘ ܩܦܠܐܘܢ ܩܕܡܝܐ ܗܡܙܘܡܐ ܝܠܗ ܒܐܡܪܐ ܝܠܗ ܢܒܝܘܬܐ ܝܢ ܚܙܘܐ ܕܐܫܥܝܐ ܒܪܘܢܐ ܕܐܡܘܨ. ܐܡܘܨ ܡܥܢܝܐ ܕܝܗ ܝܥܢܝ ܚܝܠܐ ܕܐܠܗܐ، ܝܥܢܝ قوة الله. ܘܟܐ ܐܡܪܝ ܩܕ ܐܡܘܨ ܐܝܬ ܗܘܐ ܠܗ ܐܚܘܢܐ ܫܡܗ ܐܡܨܝܐ، ܩܕ ܗܘ ܝܗܘܐ ܡܠܟܐ ܕܝܗܘܕܐ، ܝܥܢܝ ܟܐ ܚܟܡ ܗܘܐ ܓܘ ܕܗܝ مملكة جنوبية. ܩܐ ܒܘܬ ܕܐܗܐ ܒܬ ܚܙܚ ܐܫܥܝܐ ܐܝܬ ܗܘܐ ܠܗ ܪܒܐ ܒܣܬܝܘܬܐ، ܥܒܪܬܐ ܠܡܠܟܐ ܘܗܡܙܡܬܐ ܘܝܗܒܠܬܐ ܕتنبؤ ܕܝܗ ܠܓܒܐ ܕܡܠܟܐ ܝܢ ܩܐ ܡܠܟܐ. ܐܦ ܕܗܝ ܥܕܢܐ ܐܫܥܝܐ ܐܝܬ ܗܘܐ ܠܗ ܚܕܐ ܡܪܕܘܬܐ ܪܒܐ ܪܡܬܐ، ܪܒܐ ثقافة عالية ܐܝܬ ܗܘܐ ܠܗ. ܘܝܗܘܐ ܒܠܕ ܪܒܐ ܒܗܝܟܠܐ ܘܒliturgy، ܝܥܢܝ ܒܛܟܣܐ ܝܢ طقوس ܕܐܝܬ ܗܘܐ ܠܗܘܢ ܝܗܘܕܝ̈ܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܝܡܢ ܫܢܬܐ ܕ740 ܡܢ ܩܕܡ ܡܫܝܚܐ، قبل الميلاد، ܒܚܙܝܐ ܝܘܚ ܡܠܟܐ ܥܙܝܐ ܒܡܝܬܐ ܝܠܗ، ܬܡܐ ܐܫܥܝܐ ܓܘ ܗܝܟܠܐ ܒܚܙܝܐ ܝܠܗ ܚܕ ܚܙܘܐ، ܐܡܘܢܐ ܝܘܢ ܪܒܐ ܡܢܘܟܘܢ ܝܕܥܝܬܘܢ ܒܝܗ، ܩܦܠܐܘܢ ܕ6، ܩܕ ܒܚܙܝܐ ܝܘܚ ܕܐܟܝ ܐܠܗܐ ܦܝܫܐ ܝܠܗ ܚܙܝܐ ܩܐ ܕܝܗ، ܘܡܠܐܟ̈ܐ ܟܐ ܝܡܕ ܦܬܐ ܒܐܡܪܐ ܩܕܝܫ، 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 ܘܫܪܟܐ. ܐܗܐ ܝܗܘܐ ܓܘ ܩܦܠܐܘܢ ܕ6 ܡܢ ܐܫܥܝܐ. ܐܫܥܝܐ ܐܝܬ ܗܘܐ ܠܗ، ܗܠܒܬ، ܟܠܦܬ ܟܒܝܪܐ ܝܗܘܐ، ܘܒܟܬܗ ܟܐ ܦܝܫܐ ܩܪܝܬܐ ܐܘܦ ܐܝ ܢܒܝܬܐ، ܝܥܢܝ نبية، ܐܝܢܐ ܠܐ ܝܗܘܐ ܡܥܢܝܐ ܩܕ ܝܗܘܐ ܢܒܝܬܐ، ܝܥܢܝ ܠܐ ܗܘܐ تنبؤ، ܐܝܢܐ ممكن ܫܩܠܐ ܠܗ ܐܗܐ ܫܡܐ ܠܐܫܥܝܐ ܓܢܗ. ܐܝܬ ܗܘܐ ܠܗ ܬܪܝ ܒܢܘܢ̈ܐ، ܚܕ ܡܢܗ ܝܗܘܐ ܫܥܪ ܝܫܘܒ، ܝܥܢܝ ܡܥܢܝܘܗ ܗܘ ܣܗܡܐ ܓܘܪܐ ܕܒܢܝ̈ ܝܣܪܝܠ ܒܝܕܥܝܐ، ܐܢܐ ܕܝܢ ܓܒܐ ܕܐܠܗܐ، ܘܐܚܪܢܐ ܡܗܪܫܠܠ ܚܫܒܣ، ܐܗܐ ܝܗܘܐ ܡܥܢܝܐ ܕܝܗ ܣܠܒܬܐ، ܓܠܕܘܬܐ ܒܬ ܦܝܫܐ ܡܘܕܥܪܬܐ. ܐܫܥܝܐ ܝܗܒ ܠܗ ܐܗܐ ܫܡܐ ܩܐ ܒܪܘܢܗ، ܩܕ ܥܒܕ ܗܘܐ confirmation، تأكيد ܥܒܕ ܗܘܐ ܩܕ ܐܫܘܪ، ܝܥܢܝ ܚܟܡܢ̈ܐ ܕܢܝܢܘܐ ܐܬܘܪ̈ܝܐ ܒܬ ܐܬܝ ܗܘܘ ܒܓܠܕܘܬܐ، ܒܬ ܥܒܕܝ ܗܘܘ ܣܠܒܬܐ ܡܢ ܐܪܥܐ، ܒܬ ܡܕܥܪܝ ܗܘܘ ܚܕ ܣܗܡܐ ܡܢ ܝܣܪܝܠ، ܝܗܘܐ ܡܠܟܘܬܐ ܕܐܚܡܕܝ ܒشمال، ܩܕ ܒܬ ܦܝܫܐ ܗܘܐ ܦܘܪܩܬܐ ܒܝܗ. ܐܝܟ ܕܐܡܝܪܝ، ܒܢܝ̈ ܝܣܪܝܠ ܣܒܒ ܦܝܫܐ ܗܘܘ ܟܠܝܐ ܬܪܝ ܣܗܡ̈ܐ، ܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ ܒܫܪܝܬܐ، ܚܕܟܡܐ ܡܢܝܗܝ ܝܗܘܘ ܓܘ ܓܗܝܠܘܬܐ، ܝܢ ܥܠܝܡܘܬܐ ܕܐܫܥܝܐ. ܐܝܢܐ ܐܢ ܐܬܚ ܘܓܫܩܚ ܚܕܝܐ ܠلاهوت، ܝܢ theology ܕܐܫܥܝܐ ܢܒܝܐ ܘتنبؤ ܕܝܗ، ܒܬ ܚܙܚ ܐܫܥܝܐ ܝܠܗ ܗܘ ܕܟܬܒ ܠܗ ܒܘܫ ܙܘܕܐ ܩܦܠܐܘܢ̈ܐ، إصحاحات، ܟܬܝܒܐ ܝܠܗ 66 ܩܦܠܐܘܢ̈ܐ. ܐܢ ܦܠܚܚ ܠܗܘܢ، ܒܬ ܚܙܚ ܡܢ ܩܦܠܐܘܢ ܩܕܡܝܐ ܘܗܠ 39، ܐܢܝ ܟܠܗ ܝܠܗ، ܐܫܥܝܐ ܝܠܗ رسالة ܕܝܗ، ܝܢ ܐܓܪܬܐ ܕܝܗ ܝܠܗ ܕܝܘܢ، ܝܢ دينونة ܩܐ ܒܢܝ̈ ܝܣܪܝܠ، ܩܐ ܝܗܘܕܝ̈ܐ. ܒܘܬ ܡܘܕܝ؟ ܒܘܬ ܚܛܝܬܐ. ܐܫܥܝܐ ܒܕܝܢܐ ܝܠܗ ܒܗܡܙܡܢ ܕܡܪܝܐ، ܣܒܒ ܝܗܘܐ ܓܘ ܚܛܝܬܐ، ܣܒܒ ܪܚܝܩܐ ܝܗܘܐ ܡܢ ܐܠܗܐ. ܒܘܫ ܙܘܕܐ ܒܓܢܝܐ ܝܗܘܐ ܠܣܓܕܝܬ̈ܐ ܕܐܠܗ̈ܐ ܕܛܝܦ̈ܐ ܐܚܪ̈ܢܐ ܕܝܗܘܘ وثنيين. ܩܐ ܒܘܬ ܕܐܗܐ ܡܢ 1 ܗܠ 39 ܩܦܠܐܘܢ، ܡܢ 1 ܗܠ 39 ܝܠܗ ܕܝܢܬܐ ܕܚܛܝܬܐ ܡܕܘܥܐ ܝܠܗ ܩܐ ܕܝܗ، ܣܒܒ ܓܘ ܓܢܗ ܫܩܝܠܐ ܝܗܘܐ ܐܗܐ ܫܡܐ ܩܕ ܐܢܝ ܝܢܐ ܒܫܡܐ ܕܐܠܗܐ ܒܚܝܐ، ܐܠܗܐ ܚܝܐ، ܐܝܢܐ ܠܒܒܐ ܕܝܗܘܐ ܪܒܐ ܪܚܩܐ ܡܢ ܐܠܗܐ. ܐܦܢ ܐܫܥܝܐ ܒܕܘܙܘܬܐ ܪܒܐ ܥܒܕ ܠܗ تنبؤ، تحذيرات ܩܐ ܕܝܗ، ܐܝܢܐ ܐܢܝ ܠܐ ܕܥܪ ܠܗܘܢ ܡܢ ܕܗܘ ܥܘܠܐ ܕܝܗ. ܘܗܘ ܣܗܡܐ ܕܬܪܝ ܡܢ ܢܒܝܘܬܐ ܕܐܫܥܝܐ ܡܢ ܩܦܠܐܘܢ 40 ܗܠ 66، ܕܝܢܐ 27 ܩܦܠܐܘܢ̈ܐ، ܒܘܫ ܙܘܕܐ ܒܚܙܚ ܬܡܐ ܝܠܗ ܚܕܐ ܐܓܪܬܐ ܕܚܘܣܝܐ، غفران، ܦܚܠܬܐ، ܝܗܒܠܬܐ ܕܠܒܐ ܒܘܝܐܐ ܘܗܝܒܝ، ܝܢ ܣܒܪܐ، ܕܓܫܩܬܐ ܠܩܕܡܐ ܓܘ ܐܬܝܬܐ ܕܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܚܙܚ ܐܝܟ ܕܢܒܝ ܐܫܥܝܐ ܪܒܐ ܗܡܙܘܡܐ ܝܠܗ ܒܣ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܘܒܩܪܝܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ ܘܩܐ ܡܪܢ، ܐܝܟ ܪܓܐ ܒܬ ܩܒܠ ܓܘܢܓܪ̈ܐ، عبد متألم، ܗܪ ܕܗܝ ܥܕܢܐ ܒܩܪܝܐ ܝܠܗ ܡܪܝܐ. ܐܕܝܘܡ ܕܒܥܝܢ ܗܕܝܐ ܗܡܙܡܢ ܩܐ ܕܝܘܟܘܢ ܡܢ ܩܦܠܐܘܢ 40، ܣܒܒ ܩܦܠܐܘܢ 40 ܐܝܟ ܕܐܡܪܝ ܝܠܗ ܒܘܫ ܙܘܕܐ ܒܣ ܕغفران، ܦܚܠܬܐ، ܗܪ ܕܗܝ ܥܕܢܐ ܙܐ ܝܠܗ ܝܗܒܠܬܐ ܕܠܒܐ ܘܝܠܗ ܗܝܒܝ ܐܝܟ ܕܐܡܪܝ ܕܓܫܩܬܐ ܠܩܕܡܐ ܒܐܬܝܬܐ ܕܝܫܘܥ ܡܫܝܚܐ ܐܝܟ ܕܐܫܥܝܐ ܢܒܘܝܐ ܝܠܗ. ܡܢܕܝ ܐܢܢܩܝܐ ܐܢ ܓܫܩܚ ܓܘ ܢܒܝܘܬܐ ܕܐܫܥܝܐ ܝܠܗ، ܩܕ ܐܫܥܝܐ ܫܪܘܝܐ ܝܠܗ ܗܡܙܡܬܐ ܕܝܗ ܒܐܡܪܐ ܝܠܗ ܚܙܘܐ ܕܚܙܐ ܠܗ ܐܫܥܝܐ ܓܘ ܢܒܝܘܬܐ. ܚܙܝܡܘܢ ܡܦܠܘܚܐ ܝܠܗ ܚܒܪܐ ܕܚܙܘܐ، رؤيا، ܚܕ revelation، رؤيا. ܩܡܘܕܝ؟ ܣܒܒ رؤيا ܝܢ ܚܙܘܐ ܝܠܗ ܩܕ ܒܪܢܫܐ ܟܐ ܚܙܐ ܠܗ ܗܘ ܡܢܕܝ ܗܘ ܠܐ ܕܒܝܚܐ، ܠܐ ܗܘܐ ܕܒܝܚܐ ܝܢ ܛܠܝܐ. ܟܐ ܚܙܐ ܠܗ ܓܘ عقل ܕܓܢܗ، ܓܘ ܡܘܚܐ ܕܓܢܗ، ܩܕ ܟܐ ܦܐܫ ܓܠܝܐ ܩܕ ܐܘܪܝ ܐܠܗܐ ܚܝܐ. ܩܐ ܒܘܬ ܕܐܗܐ ܪܒܐ ܡܢ ܡܢܕܝܢ̈ܐ ܕܗܘܝܐ ܗܘܡܙܡܐ، ܚܙܝܐ ܝܢܐ ܘܗܘܡܙܡܐ ܝܢܐ، ܐܝܢܐ ܒܕܘܙܘܬܐ ܕܥܬܝܕ ܕܝܗ، ܝܢ future ܕܝܗ، ܝܢ مستقبل ܕܝܗ ܗܘܐ ܠܐ ܝܗܘܐ ܒܝܕܥܝܐ. ܩܐ ܛܘܦܣܐ ܐܫܥܝܐ ܢܒܘܝܐ ܝܠܗ، ܒܚܕ ܚܙܘܐ ܢܒܘܝܐ ܝܠܗ، ܒܐܡܪܐ ܝܠܗ ܗܐ ܒܬܘܠܬܐ ܒܬ ܒܛܢܐ ܒܬ ܐܣܩܐ ܒܪܘܢܐ ܒܬ ܦܐܫ ܩܪܝܐ ܫܡܗ ܥܡܢܘܐܝܠ. 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܬܝ ܡܪܝܡ، 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܐܫܥܝܐ ܢܒܘܝܐ ܝܠܗ ܐܗܐ ܓܘ ܩܦܠܐܘܢ 7 ܓܪܓܐ 14، ܒܚܕ رؤيا، ܒܚܕ ܚܙܘܐ، ܗܐ ܒܬܘܠܬܐ ܒܬ ܒܛܢܐ ܒܬ ܐܣܩܐ ܒܪܘܢܐ ܐܝܟ ܕܐܡܪܝ ܘܫܪܟܐ. ܐܝܢܐ ܠܐ ܝܠܗ ܒܝܕܥܝܐ ܐܝܡܢ ܒܬ ܗܘܐ ܐܗܐ ܡܢܕܝ. ܐܝܢܐ ܚܙܐ ܠܗ، ܩܡ ܚܙܐ ܠܗ ܒرؤيا، ܐܝܢܐ 700 ܫܢ̈ܐ ܡܢ ܒܬܪ ܗܕܟ ܦܝܫܐ ܝܠܗ ܬܘܡܡܐ ܐܗܐ ܡܢܕܝ. So ܐܠܗܐ ܓܠܐ ܠܗ ܩܐ ܕܝܗ، ܗܘܡܙܡ ܠܗ ܘܟܬܒ ܠܗ، ܐܝܢܐ ܗܘ ܠܐ ܝܗܘܐ ܒܝܕܥܝܐ ܘܠܐ ܝܗܘܐ ܚܙܝܐ. ܩܐ ܒܘܬ ܕܐܗܐ ܒܩܪܝܐ ܝܠܗ رؤيا. ܐܕܝܘܡ ܩܦܠܐܘܢ 40 ܐܝܟ ܕܐܡܪܝ ܝܠܗ ܒܘܫ ܙܘܕܐ ܒܣ ܕܝܗܒܠܬܐ ܕܠܒܐ ܘتعزية. ܐܢ ܫܪܢܐ، ܒܬ ܫܪܢܐ ܩܕ ܐܠܗܐ ܫܪܝܬܐ ܐܢ 39 ܩܦܠܐܘܢ̈ܐ ܝܗܘܐ ܟܠܗ ܕܝܢܘܢܐ ܩܐ ܒܘܬ ܚܛܝܬܐ. ܐܝܢܐ ܐܠܗܐ ܐܦܢ ܩܡ ܫܪܟ ܠܗ ܛܝܦܐ ܕܝܗ، ܐܦܢ ܐܢܝ ܪܚܩ ܠܗܘܢ ܡܢܗ، ܐܦܢ ܪܒܐ ܓܗ̈ܐ ܬܘܡܡܐ ܠܗ، ܐܝܢܐ ܐܠܗܐ ܝܠܗ ܐܠܗܐ ܕܪ̈ܚܡܐ. ܐܠܗܐ ܝܠܗ ܐܠܗܐ ܕܚܘܣܝܐ، ܐܠܗܐ ܕغفران ܝܠܗ، ܐܠܗܐ ܕܟܐ ܦܚܠ، ܐܠܗܐ ܕܟܐ ܒܥܐ ܚܛܝ̈ܐ ܕܥܪܝ ܠܓܒܐ ܕܝܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ ܐܠܐ ܐܢ ܕܥܪ ܘܬܘܒ. ܝܥܢܝ ܐܠܗܐ ܠܐ ܒܣܡܐ ܠܗ ܚܕ ܐܢܫܐ ܝܠܗ ܓܘ ܚܛܝܬܐ ܒܚܝܐ ܫܩܠ ܠܗ ܓܢܗ ܕܝܗ. ܪܒܐ ܓܗ̈ܐ ܡܢܢ ܟܐ ܬܚܡܢܚ ممكن ܐܚܢܢ ܒܥܝܚ ܓܢܒܚ، ܝܢ ܚܕܐ ܚܛܝܬܐ ܓܘܪܬܐ ܒܥܒܕܐ ܝܘܚ، ܟܐ ܚܫܒܚ ܝܐ ܪܒ ܐܢ ܗܕܝܐ ܡܝܬ ܠܢ ܡܘ ܒܬ ܥܒܕܚ؟ ܡܘ ܒܬ ܗܘܐ ܓܘܘܒ ܕܝܢ؟ ܐܝܢܐ ܐܠܗܐ ܠܐ ܓܫܩ ܠܕܐܗܐ ܡܢܕܝ. ܐܠܗܐ ܟܐ ܝܗܒܠ ܦܪܣܬ ܩܐ ܒܪܢܫܐ، ܐܘܦ ܐܢ ܓܘ ܚܛܝܬܐ ܝܠܗ ܟܐ ܝܗܒܠ ܠܗ ܦܪܣܬ ܩܕ ܕܥܪ ܬܘܒ، ܚܪܬܐ ܓܢܗ ܒܬ ܫܩܠ ܠܗ. ܩܐ ܒܘܬ ܕܐܗܐ ܣܒܒ ܩܦܠܐܘܢ 40 ܗܡܙܘܡܐ ܝܠܗ ܒܣ ܕܦܚܠܬܐ ܘܝܗܒܠܬܐ ܕܣܒܪܐ ܘܗܝܒܝ ܘتعزية ܒܥܒܕܐ ܝܠܗ. ܒܚܙܝܐ ܝܘܚ ܩܦܠܐܘܢ 49، ܩܕܡ ܐܬܢ ܗܡܙܡܢ 49 ܒܐܡܪܐ ܝܠܗ، ܩܡܘ ܒܬ ܡܢܫܝܐ ܠܗ ܒܟܬܐ، ܚܕܐ ܒܟܬܐ ܒܬ ܡܢܫܝܐ ܠܗ ܒܪܘܢܐ ܕܝܗ ܩܕ ܡܡܨܐ ܠܗ؟ ܗܝܟ ܥܕܢܐ ܠܐ ܫܒܩܐ ܝܡܐ ܒܪܘܢܗ ܐܢ ܗܘܐ ܟܦܝܢܐ ܠܐ ܡܡܨܐ ܠܗ. ناممكن ܝܠܗ. ܒܐܡܪܐ ܝܠܗ ܩܐ ܕܝܢ ܐܠܗܐ ممكن ܝܡܐ ܒܬ ܥܒܕܐ ܠܗ ܐܗܐ ܫܘܠܐ، ܐܝܢܐ ܐܢܐ ܐܠܗܐ ܗܝܟ ܥܕܢܐ ܠܐ ܫܒܩܢ ܠܘܟܘܢ. ܗܝܟ ܥܕܢܐ ܠܐ ܫܒܩܢ ܠܘܟܘܢ. ܐܗܐ ܒܐܡܪܐ ܝܠܗ ܐܫܥܝܐ ܩܦܠܐܘܢ 49، ܓܪܓܐ ܕ15. ܘܕܐܗܐ ܒܥܝܐ ܝܗܒܠ ܠܒܐ. So ܫܪܘܝܐ ܝܠܗ ܓܪܓܐ ܕ18 ܩܕ ܝܗܒܠ ܠܢ ܗܝܒܝ ܘܣܒܪܐ، ܩܕ ܩܡ ܡܚܙܐ ܠܢ ܚܫܐ ܘܫܪܟܐ ܕܡܢܕܝܢ̈ܐ، ܐܝܢܐ ܒܚܙܝܐ ܝܘܚ ܚܪܝܫܐ ܓܘ ܩܦܠܐܘܢ ܩܕܡܝܐ، 40 ܓܪܓܐ ܩܕܡܝܐ ܒܐܡܪܐ ܝܠܗ ܫܩܘܠܘܢ ܠܒܐ، ܗܒܠܘܢ ܠܒܐ، ܬܪܝ ܓܗ̈ܐ تكرار ܥܒܕܐ، ܗܒܠܘܢ ܠܒܐ، ܗܒܠܘܢ ܠܒܐ ܩܐ ܛܝܦܝ. ܒܬ ܚܙܚ ܐܗܐ تعزية ܕܐܠܗܐ ܒܝܗܒܐ ܝܠܗ ܩܐ ܕܝܗ ܓܘ ܢܒܝܘܬܐ ܕܐܫܥܝܐ، ܐܫܬܐ ܓܗ̈ܐ ܦܝܫܐ ܝܠܗ ܐܡܝܪܬܐ. ܡܢܕܝ ܩܕܡܝܐ، ܗܡܙܘܡܐ ܝܠܗ ܓܘ ܓܪܓܐ ܩܕܡܝܐ، ܗܒܠܘܢ ܠܒܐ، ܗܒܠܘܢ ܠܒܐ، ܬܪܝ ܓܗ̈ܐ ܒܐܡܪܝ، ܥܒܕܐ ܝܠܗ تكرار، ܣܒܒ ܐܗܐ ܡܢܕܝ ܒܬ ܦܐܫ ܒܢܝܐ ܥܠ ܕܗܘ ܫܬܐܣܬܐ ܕܫܦܩܬ ܒܬ ܐܬܝܐ ܗܘܐ، ܐܝ نعمة ܒܬ ܐܬܝܐ ܗܘܐ، على أساس ܕنعمة ܒܬ ܐܬܝܐ ܗܘܐ. ܗܒܠܘܢ ܠܒܐ، ܫܩܘܠܘܢ ܠܒܐ، ܐܠܗܐ ܒܬ ܡܪܚܡ، ܐܠܗܐ ܒܬ ܦܚܠ، ܐܠܗܐ ܒܬ ܝܗܒܠ ܩܐ ܕܝܘܟܘܢ ܩܘܠܐ ܚܕܬܐ، ܐܠܗܐ ܒܬ ܫܕܪ ܒܪܘܢܗ ܩܐ ܕܝܘܟܘܢ. ܐܝܟ ܕܒܚܙܝܐ ܝܘܚ ܚܪܝܫܐ ܒܓܪܓܐ 3، ܒܐܡܪܐ ܝܠܗ، ܩܠܐ ܕܩܪܐ ܓܘ ܒܪܝܐ، ܚܕܪܘܢ ܐܘܪܚܐ ܕܡܪܝܐ ܘܫܘܝܘܢ ܓܕܘܬܗ. ܚܙܝܡܘܢ ܐܠܗܐ ܒܬ ܦܐܫ ܫܩܝ ܩܦܠܐܘܢ ܟܕ ܕܝܢܐ ܝܠܗ ܒܚܛܝܬܐ، ܐܝܢܐ ܡܢ ܫܪܝܬܐ ܕܩܦܠܐܘܢ immediately، completely ܫܚܠܘܦܐ ܝܠܗ ܗܝ ܕܝܢܘܢܐ، ܫܚܠܘܦܐ ܝܠܗ ܠغفران. ܩܡ ܕܝܢܢܘܟܘܢ ܒܘܬ ܚܛܝܬܐ، ܐܝܢܐ ܗܕܝܐ ܒܬ ܝܗܒܢ ܩܐ ܕܝܘܟܘܢ ܗܝܒܝ. ܗܒܠܘܢ ܠܒܐ، ܡܢܕܝ ܩܕܡܝܐ، ܓܪܓܐ ܩܕܡܝܐ. ܐܝ ܕܬܪܝ، ܩܠܐ ܕܩܪܐ ܓܘ ܒܪܝܐ، ܚܕܪܘܢ ܐܘܪܚܐ ܕܡܪܝܐ. ܦܝܫܠܗ ܩܪܝܬܐ ܩܕܡܝܬܐ ܒܪܝܐ، ܐܝܢܐ ܚܪܬܐ ܒܚܙܝܐ ܝܘܚ ܦܝܫܐ ܝܠܗ ܚܬܡܬܐ ܒܡܠܟܘܬܐ ܕܐܠܗܐ. ܐܡܢ ܝܗܘܐ ܐܗܐ ܩܠܐ ܕܩܪܐ ܠܗ ܓܘ ܒܪܝܐ؟ ܐܗܐ ܩܠܐ ܝܗܘܐ 700 ܫܢ̈ܐ ܡܢ ܒܬܪ ܗܕܟ، ܐܝܡܢ ܕܝܘܚܢܢ ܡܥܡܕܢܐ ܐܬܐ ܠܗ ܗܡܙܘܡܐ، ܒܐܡܪܐ ܝܠܗ ܐܢܐ ܝܘܢ ܩܠܐ ܕܩܪܐ ܓܘ ܒܪܝܐ. ܐܫܥܝܐ 700 ܫܢ̈ܐ ܢܘܒܝ ܠܗ ܡܢ ܩܕܡ ܥܕܢܐ، ܗܕܝܐ 700 ܫܢ̈ܐ ܦܝܫܐ ܝܠܗ ܬܡܡܬܐ ܒܝܘܚܢܢ، ܩܕ ܐܠܗܐ ܕܐܟܝ ܒܝܗܒܐ ܠܒܐ، ܕܐܟܝ ܒܬ ܫܕܪ ܐܝܙܓܪܕܐ ܕܝܗ، ܚܪܬܐ ܒܬ ܫܕܪ ܒܪܘܢܐ ܕܝܗ. ܚܪܬܐ ܒܚܙܝܐ ܝܘܚ ܡܢܕܪܫ ܓܘ ܓܪܓܐ ܕ9 ܝܗܒܚ ܠܒܐ، ܩܕ ܟܠ ܛܘܪܐ ܪܡܐ، ܥܠ ܛܘܪܐ ܪܡܐ ܣܘܩ ܐܢܬ ܡܫܚܕܢܬܐ ܕܨܗܝܘܢ، ܡܪܡ ܚܝܠܐ ܩܠܟ ܡܫܚܕܢܬܐ ܕܐܘܪܫܠܡ. ܒܣ ܕܡܘܕܝ ܝܗܘܐ؟ ܒܣ ܕܥܕܬܐ ܗܡܙܘܡܐ ܝܗܘܐ. ܐܝܢܐ ܐܫܥܝܐ ܠܐ ܝܗܘܐ ܩܪܘܝܐ، ܒܣ ܕܫܬܐܣܬܐ ܕܥܕܬܐ ܗܡܙܘܡܐ ܝܗܘܐ. ܒܣ ܕܝܗܒܠܬܐ ܚܝܠܐ ܩܐ ܫܠܝܚ̈ܐ ܩܕ ܦܠܛܝ ܗܘܘ ܠܐܪܒܥܐ ܩܘܢܓܝܬ̈ܐ ܕܥܠܡܐ ܒܡܟܪܙܝ ܗܘܘ ܐܗܐ ܡܫܚܕܬܐ ܚܕܬܐ ܕܝܗܘܐ ܡܫܚܕܬܐ ܕܦܘܪܩܢܐ ܕܦܝܫܠܗ ܝܗܒܬܐ ܩܐ ܕܝܢ ܒܡܪܢ ܝܫܘܥ ܡܫܝܚܐ. ܟܠ ܐܢܝ ܡܢܕܝܢ̈ܐ ܗܡܙܘܡܐ ܝܗܘܐ ܩܕ ܥܕܬܐ ܒܬ ܗܘܝܐ ܗܘܐ ܗܝ ܟܠܬܐ ܕܝܫܘܥ ܡܫܝܚܐ، ܘܐܝܟ ܕܐܡܝܪܝ تلاميذ ܕܝܗ ܒܬ ܗܘܝ ܗܘܘ ܡܫܚܕܢ̈ܐ ܕܐܗܐ ܡܠܟܘܬܐ ܩܕ ܦܝܫܠܗ ܡܛܝܬܐ ܐܕܝܘܡ ܩܐ ܕܝܢ ܡܢ ܒܬܪ ܐܬܝܬܐ ܕܡܪܢ، ܒܫܠܝܚ̈ܐ ܕܝܗ ܦܝܫܠܗ ܡܛܝܬܐ ܩܐ ܕܝܢ ܓܘ ܐܪܥܐ ܕܒܝܬ ܢܗܪܝܢ ܘܩܘܒܠܐ ܠܢ ܘܗܠ ܐܕܝܘܡ ܒܚܝܐ ܝܘܚ ܒܝܗ. ܚܪܬܐ ܒܚܙܝܐ ܝܘܚ ܡܢܕܝ ܪܒܐ ܒܣܝܡܐ ܕܗܡܙܘܡܐ ܝܠܗ ܩܕ ܐܕܝܘܡ ܐܢ ܓܫܩܚ ܓܘ ܓܪܓܐ ܕ22، ܒܐܡܪܐ ܝܠܗ ܝܬܒܢܐ ܥܠ ܒܘܚܬܐ ܕܐܪܥܐ. ܝܥܢܝ ܐܠܗܐ ܗܘܝܐ ܫܘܒܚܐ ܠܫܡܗ ܕܡܪܝܐ، ܘܡܢ ܩܕܡ ܥܕܢܐ ܡܛܝ ܠܗ ܩܐ ܕܝܢ، ܩܕ ܐܕܝܘܡ علماء ܕܝܢ ܒܬܪ ܚܕܟܡܐ ܫܢ̈ܐ ܕܝܢ ܩܕ ܐܪܥܐ ܝܗܘܐ ܓܕܘܠܬܐ. ܐܝܢܐ ܐܫܥܝܐ ܝܗܘܐ 700 ܫܢ̈ܐ، ܝܥܢܝ 2000 ܘܐܚܢܢ 16 ܝܘܚ ܒܚܝܐ، 700 ܫܢ̈ܐ ܡܢ ܩܕܡ ܥܕܢܐ، ܐܫܥܝܐ ܢܘܒܝ ܠܗ ܩܕ ܐܪܥܐ ܓܕܘܠܬܐ ܝܗܘܐ. ܐܪܥܐ ܝܠܗ ܟܪܐ. ܡܢ ܩܕܡ ܚܕܟܡܐ ܫܢ̈ܐ ܩܕ علماء ܝܕܥܝ ܠܗܘܢ ܩܕ ܐܪܥܐ ܝܗܘܐ ܓܕܘܠܬܐ، ܐܝܢܐ ܒܚܙܝܐ ܝܘܚ ܐܠܗܐ ܡܢ ܫܪܝܬܐ ܢܒܝܘܬܐ ܝܗܒܐ ܗܘܐ ܩܐ ܕܝܗ ܩܕ ܢܒܝ ܗܘܐ ܐܚܢܢ ܐܕܝܘܡ ܦܪܡܝܚ ܗܘܐ ܠܗ. ܗܡܙܘܡܐ ܝܠܗ ܒܣ ܕܟܘܟܒ̈ܐ، ܒܐܡܪܐ ܝܠܗ ܟܠܗ ܟܐ ܝܕܥܝ ܠܗܘܢ. ܐܗܐ ܝܠܗ ܡܕܒܪܢܘܬܐ ܐܠܗܝܬܐ ܓܢܒܪܬܐ، ܩܕ ܐܚܢܢ ܐܪܥܐ ܕܝܢ ܝܠܗ ܚܕ ܣܗܡܐ ܡܢ ܚܕ galaxy ܕܒܚܝܐ ܝܘܚ ܓܘܗ، ܝܥܢܝ ܓܘ ܚܕ مجموعة شمسية ܕܒܚܝܐ ܝܘܚ ܐܚܢܢ ܓܘܗ، ܐܪܥܐ ܕܝܢ ܦܠܛܐ ܝܠܗ ܓܘܗ، ܐܝܢܐ ܡܠܝܘܢ̈ܐ ܒܠܟܐ ܒܠܝܘܢ̈ܐ ܕܟܘܟܒ̈ܐ. ܚܕ ܗܕܟ ܒܠܝܘܢ̈ܐ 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 galaxies ܐܚܪ̈ܢܐ ܐܝܬܢ، ܟܠܗ ܐܢܝ ܝܢܐ ܡܪܝܐ ܐܠܗܐ ܟܐ ܝܕܥܝ ܠܗܘܢ ܚܕ ܒܚܕ. ܐܗܐ ܝܠܗ ܡܕܒܪܢܘܬܐ ܕܐܠܗܐ، ܩܕ ܐܕܝܘܡ علم ܦܪܡܘܝܐ ܝܠܗ، ܓܫܘܩܐ ܝܠܗ، ܩܕ ܒܚܙܝܐ ܝܠܗ ܒܐܡܪܐ ܠܐ ܚܨܝܐ ܕܡܛܚ ܘܦܪܡܚ ܟܠ ܟܠܢܐܝܬ. ܐܝܢܐ ܐܠܗܐ، ܐܗܐ قدرة إلهية ܐܝܬܢ، ܩܕ ܗܕܟ ܒܪܝܐ ܝܠܗ، ܚܕ ܚܕ ܟܘܟܒܐ ܙܐ ܟܐ ܝܕܥܝ ܠܗ. ܐܗܐ ܝܠܗ ܡܕܒܪܢܘܬܐ ܐܠܗܝܬܐ، ܩܕ ܐܚܢܢ ܐܕܝܘܡ ܒܡܪܢ ܝܫܘܥ ܡܫܝܚܐ ܦܝܫܬܐ ܓܠܝܬܐ ܩܐ ܕܝܢ. ܚܪܬܐ ܒܚܬܡܐ ܝܠܗ ܐܫܥܝܐ ܢܒܝܘܬܐ ܕܝܗ ܓܘ ܕܐܗܐ ܩܦܠܐܘܢ، ܩܕ ܒܐܡܪܐ ܝܠܗ ܓܘܢܩ̈ܐ ܒܬ ܟܫܦܝ ܓܘܢܩ̈ܐ ܘܒܬ ܓܪܝ، ܘܓܗܠ̈ܐ ܬܪܩܘܠ̈ܐ ܒܬ ܬܪܩܠܝ. ܐܝܢܐ ܣܦܪ̈ܢܐ ܠܡܪܝܐ ܒܬ ܡܚܠܦܝ ܚܝܠܐ، ܒܬ ܐܣܩܝ ܓܘܠܦܢ̈ܐ ܐܝܟ ܢܫܪ̈ܐ، ܒܬ ܪܚܛܝ ܠܐ ܓܪܝ، ܒܬ ܐܙܠܝ ܠܐ ܫܪܫܝ. ܪܒܐ ܓܗ̈ܐ ܓܘܢܩ̈ܐ ܟܐ ܒܢܝ ܥܠ ܦܓܪܐ ܕܓܢܝܗܝ. ܪܒܐ ܓܗ̈ܐ شباب ܕܝܘܚ ܒܚܝܐ، ܕܝܘܚ ܒܚܙܝܐ ܓܘܢܩ̈ܐ ܘܚܡܬ̈ܐ، ܟܐ ܬܚܡܢܝ ܩܕ ܐܢܝ ܟܘ ܚܝܠܐ ܗܕܟ ܓܢܒܪܐ، ܣܒܒ ܟܐ ܬܚܡܢܝ ܒܬ ܡܨܝ ܚܝܝ 50، 70، 80، 100 ܫܢ̈ܐ، ܘܒܢܝ ܥܠ ܚܝܠܐ ܕܓܢܝܗܝ. ܐܝܢܐ ܚܕܐ ܥܕܢܐ ܪܒܐ ܣܘܪܬܐ ܝܠܗ ܩܕ ܚܕ ܓܘܢܩܐ ܕܝܘܚ ܫܩܠܚ ܠܗ ܝܢ ܚܕܐ ܥܠܝܬܐ ܫܩܠܚ ܠܗ، ܚܕ فلو، ܚܕ ܢܫܠܐ ܐܡܪܚ ܠܗ ܣܘܪܬܐ، ܒܚܙܝܐ ܝܘܚ ܚܕ ܓܘܢܩܐ ܒܪܟܐ ܝܠܗ. ܟܐ ܢܦܠ ܐܢܫܐ. ܩܐ ܒܘܬ ܕܐܗܐ ܐܡܪܐ ܝܠܗ ܕܘܝܕ ܡܠܟܐ: ܠܐ ܬܦܬܚܬܘܢ ܥܠ ܫܠܝܛܐ ܘܥܠ ܒܪܢܫܐ. ܠܐ ܒܢܝܬܘܢ ܗܘ ܬܚܡܢܬܐ ܕܝܘܟܘܢ، ܪܥܝܢܐ ܕܝܘܟܘܢ ܒܢܝܬܘܢ ܝܠܗ ܥܠ ܚܕ ܫܠܝܛܐ، ܚܕ ܚܟܡܢܐ ܝܢ ܥܠ ܒܪܢܫܐ. ܠܐ ܒܢܝܬܘܢ ܓܘܢܩ̈ܐ ܚܡܬ̈ܐ ܬܚܡܢܝܬܘܟܘܢ ܥܠ ܚܝܠܐ ܕܓܢܘܟܘܢ. ܣܒܒ ܡܢ ܢܩܣܬܐ ܒܬ ܒܪܟܚ، ܒܬ ܢܦܠܚ. ܐܝܢܐ ܐܡܪܐ ܣܦܪ̈ܢܐ ܠܡܪܝܐ ܐܢܝ ܒܬ ܚܝܝ. ܐܗܐ ܝܠܗ ܩܕ ܐܝܡܢ ܕܪܚ ܠܗ ܣܒܪܐ ܕܝܢ ܠܐܠܗܐ، ܐܝܡܢ ܒܢܝܬܐ ܕܝܢ ܕܪܚ ܠܗ ܠܐܠܗܐ، ܒܬ ܚܙܚ ܦܝܫܐ ܝܘܚ ܡܘܠܒܫܐ ܚܕ ܚܝܠܐ لا إراديا، ܒܚܝܠܐ ܕܓܢܢ ܐܚܢܢ ܒܟܡܝܐ ܝܠܗ ܚܝܠܐ ܕܓܢܢ، ܐܝܢܐ ܦܘܠܚܢܐ ܝܠܗ ܓܘܢ ܚܕ ܚܝܠܐ ܐܚܪܢܐ ܥܠܝܐ، ܗܘ ܝܠܗ ܚܝܠܐ ܕܡܪܝܐ. ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܡܪܐ ܝܠܗ: ܐܢܐ ܥܡ ܡܫܝܚܐ ܦܝܫ ܠܝ ܡܚܝܐ ܠܙܩܝܦܐ، ܘܗܕܝܐ ܐܢܐ ܠܐ ܝܘܢ ܒܚܝܐ، ܐܝܢܐ ܡܫܝܚܐ ܓܘܝ ܒܚܝܐ ܝܠܗ. ܗܕܟܐ ܝܠܗ ܚܝܠܐ ܐܠܗܝܐ ܐܝܡܢ ܕܥܡܪ ܒܝܘܟ ܘܐܝܡܢ ܕܥܡܪܐ ܒܝܟ، ܥܡܪ ܒܝܟ. ܐܝܡܢ ܕܚܝܠܐ ܐܠܗܝܐ ܒܪܘܚܐ ܕܩܘܕܫܐ ܫܪܐ ܓܘܢ، ܗܝ ܥܕܢܐ ܦܓܪܢ ܟܐ ܡܐܬ، ܟܐ ܚܝܐ ܐܠܗܐ ܓܘܢ. ܟܐ ܚܕܪܚ ܠܐ ܐܝܟ ܐܚܢܢ ܒܣܡܐ ܠܢ، ܐܠܐ ܐܝܟ ܐܠܗܐ ܟܐ ܒܣܡܐ ܠܗ. ܐܫܥܝܐ ܐܡܝܪܗ ܐܝܡܢ ܢܒܘܝܐ ܝܠܗ، ܠܐ ܝܠܗ ܡܢ ܓܢܗ ܗܡܙܘܡܐ. ܗܡܙܘܡܐ ܝܠܗ ܗܘ ܡܢܕܝ ܕܒܚܙܝܐ ܝܗܘܐ، ܗܘ ܡܢܕܝ ܐܠܗܝܐ ܦܝܫܐ ܝܗܘܐ ܩܐ ܕܝܗ. ܫܠܝܚ̈ܐ، رسل ܡܪܢ ܝܫܘܥ ܡܫܝܚܐ، ܪܒܐ ܡܢܝܗܝ ܗܕܝܘܛܐ ܝܗܘܘ، ܚܕܟܡܐ ܐܢܫ̈ܐ ܠܝܬ ܗܘܐ ܠܗܘܢ ܠܕܥܬܐ ܠܐ ܝܘܠܦܢܐ. ܐܝܢܐ ܒܚܙܝܐ ܝܬܘܢ ܐܝܡܢ ܩܘܒܠ ܠܗܘܢ ܒܝܘܡܐ ܕܦܢܛܩܘܣܛܐ ܪܘܚܐ ܕܩܘܕܫܐ، ܕܐܟܝ ܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ، ܝܥܢܝ بلغات ܪܒܐ ܦܪ̈ܝܫܐ. ܡܢܝ ܝܗܒ ܠܗ ܐܗܐ ܚܝܠܐ ܩܐ ܕܝܗ؟ ܝܗܘܐ ܪܘܚܐ ܕܩܘܕܫܐ ܦܠܚܐ ܝܗܘܐ ܒܝܗ. ܩܐ ܒܘܬ ܕܐܗܐ ܓܘܢܩ̈ܐ ܘܚܡܬ̈ܐ، ܐܦܢ ܝܘܚ ܓܘ ܕܐܢܝ ܫܢ̈ܐ ܕܥܠܝܡܘܬܐ، ܗܝܟ ܥܕܢܐ ܠܐ ܪܓܫܚ ܐܚܢܢ ܒܚܝܠܐ ܕܓܢܢ ܡܨܚ ܚܕ ܡܢܕܝ. ܐܠܐ ܣܒܪܐ ܕܪܚ ܠܗ ܒܐܠܗܐ، ܐܝܡܢ ܐܠܗܐ نعمة ܕܝܗ ܗܘܝܐ ܡܢܢ، ܗܝ ܥܕܢܐ ܐܚܢܢ ܡܨܚ ܪܒܐ ܡܢ ܫܘܠܢ̈ܐ ܩܕ ܥܒܕܚ ܠܗܘܢ ܪ̈ܘܚܢܝܐ، ܫܘܬܦܝܐ، ܗܪ ܗܝ ܥܕܢܐ ܙܐ ܐܘܦ ܒܝܬܝܐ، ܐܘܦ ܓܘ ܒܬ̈ܐ. ܚܬܡܢ ܗܡܙܡܬܝ ܠܐ ܡܢܕܝ ܕܐܕܝܘܡ ܐܫܥܝܐ ܗܡܙܘܡܐ ܝܠܗ ܩܐ ܕܝܢ، ܠܡܢܝ ܡܕܡܝܬܘܢ ܠܝ ܠܐܠܗܘܟܘܢ؟ ܒܠܝܡܐ ܝܠܗ ܐܠܗܐ ܩܐ ܕܝܗܝ ܣܒܒ ܒܣܓܕܐ ܝܗܘܘ ܠܨܢܡ̈ܐ. ܕܐܟܝ ܒܥܝܬܘܢ ܐܢܐ ܡܕܒܩܝܬܘܢ ܠܝ خالق الكون، ܒܥܝܬܘܢ ܡܕܒܩܝܬܘܢ ܠܝ ܡܢ ܚܕ ܐܢܫܐ ܕܫܩܠ ܩܝܣܐ ܘܛܪܨ ܠܗ ܚܕ ܐܠܗܐ، ܘܗܘ ܐܢܫܐ ܣܓܕ ܠܗܘ ܩܝܣܐ ܕܝܠܗ ܛܪܘܨܐ؟ ܕܐܟܝ ܒܥܝܬܘܢ ܐܢܐ ܡܕܒܩܝܬܘܢ ܠܝ، ܕܝܘܢ ܒܪܝܐ ܟܠ ܡܢܕܝ، ܡܕܒܩܝܬܘܢ ܠܝ ܡܢ ܚܕ صنم؟ ܐܕܝܘܡ ܐܢܐ ܘܐܚܬܘܢ ܕܝܘܚ ܝܬܝܒ̈ܐ ܠܐܟܐ، ܒܠܟܐ ܠܐ ܣܓܕܚ ܠܨܢܡ̈ܐ. ܫܘܒܚܐ ܠܫܡܐ ܕܐܠܗܐ. ܠܐ ܦܪܣܚ ܩܝܣ̈ܐ ܩܐ ܓܢܢ ܝܢ ܩܝܡܝܬ̈ܐ ܩܐ ܓܢܢ ܘܣܓܕܚ ܐܠܝܗܝ. ܠܐ ܕܥܪܚ ܠܚܢܦܘܬܐ ܕܝܘܚ ܗܘܐ ܡܢ ܩܕܡ ܗܘܚ ܗܘܐ ܡܫܝܚܝ̈ܐ، ܐܝܟ ܐܬܘܪ̈ܝܐ. ܠܐ ܕܥܪܚ ܠܕܗܝ ܚܢܦܘܬܐ. ܐܝܢܐ ܟܡܐ ܡܢܢ ܐܕܝܘܡ ܒܣܓܕܐ ܝܢܐ ܠܫܗܘܬܝܬ̈ܐ؟ ܟܡܐ ܡܢܢ ܒܣܓܕܐ ܝܢܐ ܠܙܘܙܐ؟ ܟܡܐ ܡܢܢ ܙܘܙܐ ܗܘܝܐ ܝܠܗ ܐܠܗܐ ܩܐ ܕܝܗܝ ܠܥܠ ܣܓܕܬܐ ܕܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ؟ ܟܡܐ ܡܢܢ ܒܣܓܕܐ ܝܘܚ ܠܐܢܝ ܡܢܕܝܢ̈ܐ ܕܝܢܐ مغريات ܓܘ ܕܐܗܐ ܕܘܢܝܐ؟ ܕܘܙ ܝܠܗ، صورة التقوى ܒܠܟܐ ܝܠܗ ܓܘܢ، ܒܠܟܐ ܪܒܐ ܓܗ̈ܐ ܒܐܡܪܐ ܝܘܚ ܐܚܢܢ ܐܠܗܐ ܟܐ ܝܕܥܚ ܠܗ، ܐܝܢܐ ܒܕܘܙܘܬܐ ܚܕܟܡܐ ܓܗ̈ܐ ܒܚܙܝܐ ܝܘܚ ܓܢܢ ܪܒܐ ܪܚܩܐ ܡܢ ܐܠܗܐ. ܐܝܟܐ ܝܬܘܢ ܒܢܘܢܝ ܘܒܢܬܝ، ܡܪܝܐ ܒܐܡܪܐ ܝܠܗ؟ ܩܡܘܕܝ ܩܡ ܫܒܩܝܬܘܢ ܠܝ؟ ܩܡܘܕܝ ܪܚܩ ܠܘܟܘܢ ܡܢܝ؟ ܕܘܪܘܢ ܟܣܠܝ. ܐܠܗܐ ܓܘ ܕܐܗܐ ܢܒܝܘܬܐ ܐܗܐ ܝܠܗ ܒܐܡܪܐ ܩܐ ܒܢܝ̈ ܝܣܪܝܠ، ܩܐ ܕܝܝ ܘܩܐ ܕܝܘܟܘܢ. ܐܝܟ ܒܐܡܪܐ ܝܠܗ ܦܘܠܘܣ، ܨܚܨܝܡܘܢ ܓܢܘܟܘܢ ܐܢ ܓܘ ܗܝܡܢܘܬܐ ܒܚܝܐ ܝܬܘܢ. ܐܢܬ ܕܝܬܝܒܐ ܠܐܟܐ ܘܐܢܬ ܕܝܘܬ ܝܬܝܒܬܐ ܠܐܟܐ ܘܐܢܐ ܓܘܘܟܘܢ. ܕܥܪܚ، ܐܝܡܢ ܕܥܪܚ ܠܒܬܢ، ܐܝܡܢ ܐܬܚ تأمل ܥܒܕܚ ܡܢ ܐܠܗܐ، ܚܙܚ ܓܢܢ، يا رب، ܡܓܕ ܝܘܚ ܩܘܪܒܐ ܕܡܪܝܐ؟ يا رب، ܡܓܕ ܦܘܠܚܢܐ ܕܐܠܗܐ ܒܝܘܚ؟ ܐܝܢܐ ܐܗܐ ܥܝܢܐ ܝܩܕܐ ܠܗ ܡܪܝܐ ܩܕ ܐܚܟܝ ܚܙܬ ܠܩܕܡܐ. ܒܪܚܣܐ ܠܐ ܡܨܬ ܚܙܬ. ܥܝܢܐ ܕܝܝ ܘܕܝܘܟܘܢ، ܐܠܗܐ ܥܒܝܕܗ ܝܠܗ ܩܕ ܚܙܬ ܩܕ ܒܪܩܘܒܠܘܟ. ܐܝܢܐ ܐܢܬ ܓܘܐ ܕܝܘܟ ܠܐ ܡܨܬ ܚܙܬ ܠܗ ܒܥܝܢܐ ܕܓܘܘܟ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܪܒܐ ܗܣܢܝܐ ܝܠܗ ܩܐ ܕܝܢ ܐܚܢܢ ܕܐܝܬܢ صورة التقوى ܝܠܗ، ܝܥܢܝ ܚܫܒܚ ܓܢܢ ܝܘܚ ܡܫܝܚܝ̈ܐ. ܪܒܐ ܗܣܢܝܐ ܝܠܗ، ܦܫܝܛܬܐ ܝܠܗ ܩܕ ܚܙܢ ܠܗ ܚܠܛܐ ܕܝܠܗ ܒܪܩܘܒܠܝ، ܕܝܢܢ ܠܗ ܚܪܝܫܐ ܕܝܠܗ ܒܪܩܘܒܠܝ، ܐܝܢܐ ܠܐ ܡܨܝܐ ܚܙܢ ܟܡܐ ܐܢܐ ܡܪܐ ܕܓܢܗܐ ܝܘܢ، ܟܡܐ ܐܢܐ ܡܪܐ ܕܚܛܝܬܐ ܝܘܢ. ܩܐ ܒܘܬ ܕܐܗܐ ܐܡܪܐ ܣܚܣܝ ܡܢ ܓܢܘܟܘܢ، ܣܚܣܚ ܠܗ ܓܢܐ، ܬܩܠܚ ܠܗ ܓܢܐ، ܝܘܚ ܡܓܕ ܓܘ ܗܝܡܢܘܬܐ ܒܚܝܐ ܝܢ ܠܐ؟ ܐܢܐ ܠܐ ܒܥܝܢ ܩܕ ܐܡܪܢ ܠܐ ܒܗܝܡܢܘܬܐ ܕܒܒܝ ܘܝܡܝ. ܒܒܝ ܝܡܝ ܡܘܕܝ ܝܢܐ؟ ܩܐ ܛܘܦܣܐ ܩܝܡܬ ܓܪܓ ܚܠܛ ܐܚܟܝ ܠܩܬܘܟ ܐܚܪ ܐܣ ܩܪܒܬ ܩܘܪܒܢܐ. ܦܠܢ ܡܢܕܝ ܠܐ ܥܒܕܬ ܠܗ، ܦܠܢ ܡܢܕܝ ܠܐ ܥܒܕܬ ܠܗ. ܠܐ ܒܥܝܢ ܚܝܚ ܓܘ شريعة. ܠܐ ܒܥܝܢ ܕܥܪܚ ܠܥܕܬܐ، ܩܕ ܗܘܚ ܐܣܝܪ̈ܐ ܟܠܗ ܒܥܕܬܐ، ܐܠܐ ܚܝܚ ܒنعمة، ܚܝܚ ܒܫܦܩܬ، ܚܝܚ ܒgrace ܕܐܠܗܐ. ܐܢܐ ܘܐܢܬ ܠܐ ܕܒܩܚ ܩܠܦܐ ܘܫܒܩܚ ܠܗ جوهر ܕܗܝܡܢܘܬܐ ܕܝܠܗ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܪܒܐ ܡܢܢ ܐܡܪܝ، ܐܢܐ ܠܐ ܚܝܦܢ ܡܢ ܚܕܒܫܒܐ ܘܠܐ ܚܝܦܢ ܥܪܘܒܬܐ، ܘܚܕܒܫܒܐ ܠܐ ܚܝܦܢ ܣܒܒ ܐܢܐ ܩܪܒܢ ܩܘܪܒܢܐ. ܓܘ ܓܢܗ ܡܢ ܩܡ ܬܪܥܐ ܒܚܫܒܐ ܝܠܗ ܓܢܗ ܬܡܘܡܐ ܝܠܗ ܚܕ شريعة ܦܝܫܬܐ ܝܠܗ ܝܗܒܬܐ ܩܐ ܕܝܢ ܚܦܢܐ. ܐܝܢܐ ܠܒܗ ܪܒܐ ܫܚܬܢܐ ܝܠܗ. ܡܘ ܒܬ ܥܒܕܐ ܠܘܟ ܐܢܬ؟ ܠܐ ܨܦܢ ܘܠܐ ܒܬ ܟܬܒ ܠܐ ܚܠܛ ܐܝܡܢ ܩܪܒܬ ܩܘܪܒܢܐ، ܐܝܢܐ ܦܘܡܢ ܝܠܗ ܫܚܬܢܐ، ܠܫܢܢ ܝܠܗ ܫܚܬܢܐ. ܡܢ ܠܫܢܢ ܦܠܛܐ ܝܢܐ ܬܫܒܘܚܝܬ̈ܐ ܩܐ ܐܠܗܐ، ܘܡܢ ܠܫܢܢ ܦܠܛܐ ܝܢܐ ܟܦܪܝܬ̈ܐ ܘܨܘܪܝܬ̈ܐ ܚܕ ܒܪܩܘܒܠ ܕܗܘ ܐܚܪܢܐ. ܩܐ ܒܘܬ ܕܐܗܐ ܕܥܘܪܘܢ، ܫܒܘܩܘܢ ܠܗ ܚܛܝܬܐ. ܐܗܐ ܐܫܥܝܐ ܚܬܡܢ، ܐܫܥܝܐ ܐܡܪ، ܫܒܘܩܘܢ ܠܗ ܚܛܝܬܐ، ܦܪܘܩܘܢ ܡܢܗ. ܬܝܡܘܢ ܟܣܠܝ، ܕܪܝܡܘܢ ܗܝܒܝܘܟܘܢ ܒܝܝ، ܨܘܪܘܢ ܒܝܝ، ܒܬ ܚܙܝܬܘܢ ܐܢܐ ܒܬ ܡܠܒܫܢ ܠܘܟܘܢ نعمة، ܐܝܟ ܫܘܕܪܝ ܒܪܘܢܝ خلاص ܩܐ ܕܝܘܟܘܢ، ܒܬ ܝܗܒܢ ܠܘܟܘܢ ܦܘܪܩܢܐ، ܒܬ ܝܗܒܢ ܠܘܟܘܢ salvation، ܒܬ ܝܗܒܢ ܠܘܟܘܢ ܩܘܠܐ ܚܕܬܐ، ܕܒܬ ܡܣܩܢ ܠܘܟܘܢ ܡܠܟܘܬܐ ܐܒܕܝܢܝܬܐ، ܐܝܓܗ ܕܡܪܢ ܝܫܘܥ ܡܫܝܚܐ، ܪܫܐ ܕܐܗܐ ܥܕܬܐ، ܕܐܚܢܢ ܝܘܚ ܟܠܬܐ ܕܝܗ، ܣܩܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܒܬ ܐܬܐ ܒܬ ܫܝܛ ܚܕ ܩܐ ܕܝܝ ܘܩܐ ܕܝܘܟܘܢ، ܒܬ ܡܣܩ ܠܗ ܬܡܐ. ܐܝܬ ܠܝ ܣܒܪܐ ܒܡܪܝܐ ܩܕ ܐܗܐ ܢܒܝܘܬܐ ܒܬ ܗܘܝܐ ܚܕ ܡܢܕܝ ܨܦܝܝ ܘܪܒܐ ܒܣܝܡܐ ܩܐ ܟܠ ܚܕ ܡܢܢ ܠܐܟܐ. ܒܬ ܩܪܢ ܨܠܘܬܐ ܘܣܝܩܐ، ܒܬ ܐܡܪܢ ܚܕ ܡܕܪܫܐ ܩܐ ܪܘܚܐ ܕܡܬܐ ܐܫܥܝܐ. ܗܠ ܕܘܙ ܡܣܡܐ ܩܕܝܫܐ ܕܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܢ̈ܐ ܘܣܡܐ ܒܨܘܪ ܒܚܠܢ̈ܐ. ܗܠ ܚܝܪܐ ܒܝܕ ܪ̈ܚܡܘܟ ܕܢܛܪ ܒܢܘܢ̈ܘܟ ܡܢ ܝܨܝܘܟ، ܠܡܘܕܘܝܐ ܒܨܠܬ ܘܫܪܟܐ ܒܫܡܘܟ ܩܕܝܫܐ ܝܐ